ຂຶ້ນຮ້ອງເພງສັນລະເສີນພະເຈົ້າຮ່ວມກັນ. We stand and sing together. ຂ້າສັນລະເສີນພະເຈົ້າ. Praise to the Lord. ພະອົງເຈົ້າຂ້າ, ຂ້ານ້ອຍເຝົ້າເບິ່ງດ້ວຍຢຳເກງ, ເພາະພະອົງຊົງເປັນຜູ້ສ້າງຈັກກະວານ. ເມື່ອຫຼຽວເບິ່ງດາວ ແລະ ເມື່ອໄດ້ຍິນສຽງຟ້າຮ້ອງ, ເຫັນສີພະຫັດຂອງພະອົງທົ່ວທ້ອງຟ້າ. ຂ້າສັນລະເສີນພະເຈົ້າຜູ້ບໍ່ໄດ້ພົນ. ພະເຈົ້າຍິ່ງໃຫຍ່ ພະເຈົ້າຍິ່ງໃຫຍ່. ຂ້າສັນລະເສີນພະເຈົ້າຜູ້ບໍ່ໄດ້ພົນ. ພະເຈົ້າຍິ່ງໃຫຍ່ ພະເຈົ້າຍິ່ງໃຫຍ່. ເມື່ອຂ້າຄິດເຖິງພະເຈົ້າຜູ້ບໍ່ຊົງເສຍດາຍ, ພະບຸດອົງດຽວສະເດັດມາເປັນຜູ້ໄຖ່, ຖືກທໍລະມານ ຄຶງໄວ້ທີ່ກາງແຂນເພື່ອຂ້າ. ຂ້າຂໍພະຄຸນທີ່ພະອົງຊົງເມດຕາ. ຂ້າສັນລະເສີນພະເຈົ້າຜູ້ບໍ່ໄດ້ພົນ. ພະເຈົ້າຍິ່ງໃຫຍ່ ພະເຈົ້າຍິ່ງໃຫຍ່. ຂ້າສັນລະເສີນພະເຈົ້າຜູ້ບໍ່ໄດ້ພົນ. ພະເຈົ້າຍິ່ງໃຫຍ່ ພະເຈົ້າຍິ່ງໃຫຍ່. ຈະສະເດັດມາດ້ວຍສຽງແກດັງກ້ອງເວຫາ ເພື່ອຮັບເອົາຂ້າກັບໄປຢູ່ໃນເມືອງຟ້າ. ຂ້າຈະກາບລົງທີ່ພະພະບາດດ້ວຍພ້ອມໃຈ ຖວາຍພະກຽດແກ່ພະອົງເຈົ້າຍິ່ງໃຫຍ່. ຂ້າສັນລະເສີນພະເຈົ້າຜູ້ບໍ່ໄດ້ພົນ. ພະເຈົ້າຍິ່ງໃຫຍ່ ພະເຈົ້າຍິ່ງໃຫຍ່. ຂ້າສັນລະເສີນພະເຈົ້າຜູ້ບໍ່ໄດ້ພົນ. ພະເຈົ້າຍິ່ງໃຫຍ່ ພະເຈົ້າຍິ່ງໃຫຍ່. ຂ້າສັນລະເສີນພະເຈົ້າຜູ້ບໍ່ໄດ້ພົນ. ພະເຈົ້າຍິ່ງໃຫຍ່ ພະເຈົ້າຍິ່ງໃຫຍ່. ຂ້າສັນລະເສີນພະເຈົ້າຜູ້ບໍ່ໄດ້ພົນ. ພະເຈົ້າຍິ່ງໃຫຍ່ ພະເຈົ້າຍິ່ງໃຫຍ່. ຕໍ່ໄປ ມິດສະຫາຍເຮົາຄືພະເຢຊູເນາະ. Next song, Jesus is our friend. ມິດສະຫາຍເຮົາຄືພະເຢຊູ ຊົງແບກເອົາຜິດບາບໄພຮ້າຍ ເຮົາຈຶ່ງມີສິດເຂົ້າມາເຝົ້າຢູ່ ດ້ວຍບໍ່ຢ້ານຈະຖືກຂັບໄລ່ ສຸກສຳລານໃນພະເຢຊູ ກຳລັງຢູ່ຕົວຫິວອ່ອນ ກຳລັງໃຈທຸກນີ້ບັງເກີດມີ ຍ້ອນໝູ່ເຮົາຖິ້ມການໄຫວ້ວອນ ຄວາມທຸກໃຈການລອງໃຈມີມາ ການລຳບາກມາເຖິງເມື່ອໃດ ໃຫ້ເຮົາມີຄວາມເຊື່ອ ແລະ ໝັ້ນໝາຍ ຫາພະເຈົ້າຄົງທຸກວາງໃຈ ຜູ້ຮັກເໝືອນພະອົງຫາກບໍ່ໄດ້ ພະອົງຊົງແບກຄວາມໂສກເສົ້າ ຊົງຮູ້ຈັກໃຈເຮົາຈຶ່ງບອກໄວ້ ວ່າຈົ່ງຮີບໄຫວ້ວອນພະເຈົ້າ ເມື່ອພີ່ນ້ອງໜັກອົກໜັກໃຈນັ້ນ ມີທຸກໃຫຍ່ບໍ່ແພ້ອົດເອົາ ໂອ້ ຜູ້ຊ່ວຍຂໍໃຫ້ໝູ່ເຮົາໝັ້ນ ໄຫວ້ວອນຂໍຈົນໃຈບັນເທົາ ເມື່ອໝູ່ຜູ້ໃດສຳພັດອອກໄດ້ ຄວາມຮັກມາເປັນຄຳອ້ອນວອນ ພະເຢຊູຈະຊົງອຸ້ມເຮົາໄປ ນຳພະອົງຈະໄດ້ຮັບພອນ. ໃຫ້ເຮົາສະຫງົບຈິດໃຈອະທິຖານຕໍ່ພະເຈົ້າ. Let's bow your head and pray. ໂອ້ພະເຈົ້າພະບິດາ, Father, ລູກໂມທະນາສັນລະເສີນ ແລະ ຂອບພະຄຸນພະອົງ. We give thanks to you and praise to you. ໃນເຊົ້າວັນໃໝ່ຂອງພະອົງເຈົ້າ. For today, ໃນວັນສະບາໂຕ, Sabbath day, ພະອົງໄດ້ນຳພວກລູກເຂົ້າມາໃນຫ້ອງນະມັດສະການນີ້. You brought all of us here in the worship room. ຂໍໃຫ້ພະອົງເຈົ້າຈົ່ງເປີດຟ້າສະຫວັນ ຖອກເທພະພອນອັນມະຫາສານລົງທ່າມກາງພວກຂ້າພະອົງໃນຫ້ອງນະມັດສະການ. May you, Father, open the window of your heaven, pour out the blessing to all of us in here in the room. ຂໍພະອົງເຈົ້າຈົ່ງຊົງຍື່ນພະຫັດອັນຊົງລິດເດດຂອງພະອົງສຳຜັດ ແລະ ແຕະຕ້ອງພວກຂ້າພະອົງ. May you lay your power and touch to all of us in here. ໃຫ້ພວກລູກຈົ່ງມີໃຈຮ້ອນລົນໃນການນະມັດສະການພະອົງເຈົ້າເຢຊູ. For us to have beautiful heart to worship you. ຂໍໃຫ້ພວກລູກຈົ່ງມີສະຕິ ແລະ ປັນຍາທີ່ມາຈາກພະເຈົ້າພະບິດາ. May all of us here have wisdom and knowledge from you. ເພື່ອພວກລູກຈະໄດ້ເຂົ້າໃຈພະຄຳສອນຂອງພະອົງ. For us to understand your words. ເພື່ອຈະໄດ້ຮູ້ຖ້ອຍຄຳອັນລຶກລັບຂອງພະເຈົ້າພະບິດາ. And we will know your deep word. ເພື່ອພວກລູກຈະໄດ້ເອົາໄປນຳໃຊ້ໃນຊີວິດປະຈຳວັນ. For us to use every day. ໃຫ້ພວກລູກໄດ້ມີຄວາມຮັກເໝືອນທີ່ພະອົງຮັກພວກຂ້າພະອົງ. May all of us love together as you love to all of us. ຂ້ານ້ອຍຈຶ່ງພາວະນາອະທິຖານໂອກາດໃນພະນາມຂອງພະມະຫາເຢຊູຄຣິດເຈົ້າ. ເອເມນ. We pray and thank you to you in the name of Jesus Christ our Lord. Amen. ຂໍເຊີນພີ່ນ້ອງນັ່ງລົງ, ເຮົາຈະມາອ່ານພະຄຳພີ Please sit down. ໃສ່ບາດໃຫ້ໂຕຂະນ້ອຍ. First scripture reading for today is Isaiah 43:2. When you pass through the waters, I will be with you, and the rivers will not overwhelm you. When you walk through the fire, you will not be scorched, and the flame will not burn you. And the second scripture reading for today is Luke 1:37. So nothing is impossible without God. ພະຄຳພີແມ່ນເອຊາຍາບົດ 43 ຂໍ້ 2 ຂ້ານ້ອຍຂໍອ່ານ. ເຮົາຈະຢູ່ນຳເມື່ອຍ່າງຂ້າມບ່ອນນ້ຳເລິກໄປ, ຄວາມລຳບາກຂອງພວກເຈົ້າຈະບໍ່ຖ້ວມພວກເຈົ້າ, ໄຟຈະບໍ່ໄໝ້ພວກເຈົ້າເມື່ອຜ່ານຜ່າໄຟໄປ, ການທົດລອງທີ່ລຳບາກຈະທຳຮ້າຍພວກເຈົ້າບໍ່ໄດ້. ແລະ ພະຄຳພີຕໍ່ໄປແມ່ນລູກາບົດ 1 ຂໍ້ 37. ດ້ວຍວ່າບໍ່ມີສິ່ງໃດທີ່ພະເຈົ້າເຮັດບໍ່ໄດ້. ເອເມນ. ຂໍເຊີນພີ່ນ້ອງລຸກຢືນຂຶ້ນ, ເຮົາຈະມາອະທິຖານຖວາຍຊັບຮ່ວມກັນ. Please rise, pray for offering. ຂ້າແດ່ພະເຈົ້າພະບິດາ, Father, ອົງຜູ້ສ້າງຟ້າສະຫວັນ ແລະ ແຜ່ນດິນໂລກ, you create heaven and earth. ຜູ້ສ້າງພວກລູກຂຶ້ນມາເພື່ອນະມັດສະການອົງພະຜູ້ເປັນເຈົ້າ. You create us to worship you. ພວກລູກມີທຸກສິ່ງທຸກຢ່າງດ້ວຍພະນາມຂອງພະເຈົ້າພະບິດາ. We have everything because you. ພວກລູກມີສະຕິ ແລະ ປັນຍາທີ່ມາຈາກພະອົງ. We have wisdom and knowledge that come from you. ມີເຫື່ອແຮງທີ່ດີ. Strength. ມີຄອບຄົວທີ່ອຸດົມສົມບູນ. Good family. ມີໜ້າທີ່ວຽກງານທີ່ອຸດົມສົມບູນ. Good job. ແລະ ມີພີ່ນ້ອງທີ່ຫ້ອງນະມັດສະການທີ່ມີໃຈຮ້ອນລົນໃນການນະມັດສະການ. And we have good friends that we are hurry to come to worship you. ແລະ ພວກລູກມີຊັບສິນມາຖວາຍໄວ້ໃນຂ້າງຂອງອົງພະຜູ້ເປັນເຈົ້າ. We have subsidies that offer to you. ຂໍໃຫ້ພະອົງເຈົ້າຈົ່ງຊົງໂປດອວຍພະພອນຜູ້ທີ່ຖວາຍ. May you, Father, bless to all of you, to all of the people. ໃຫ້ເພິ່ນໄດ້ຮັບທຸກສິ່ງທຸກຢ່າງໃນພະນາມພະເຈົ້າພະບິດາ. For them to receive anything from you. ຂ້ານ້ອຍຈະພາວະນາອະທິຖານຝາກທຸກສິ່ງທຸກຢ່າງໄວ້ໃນພະນາມຂອງພະເຈົ້າພະເຢຊູຄຣິດເຈົ້າ. ເອເມນ. We pray together in the name of Jesus Christ, our Lord. Amen. ຂໍເຊີນພີ່ນ້ອງນັ່ງລົງ. ເຮົາຈະມາຮ້ອງເພງຖວາຍເພງພິເສດໂດຍດານາ. Special song from Dana. ຂ້ານ້ອຍຈະຮ້ອງເພງ ກາງແຂນທີ່ຮັກ. ຝາກໃຈທີ່ໄມ້ກາງແຂນ ເວົ້າຜິດ. ຊີວິດນີ້ລູກຄົງບໍ່ມີໂອກາດ, ລູກຄົງບໍ່ອາດຮຽນຮູ້ພະທຳເຂົ້າໃຈ, ລູກຄົງຈະຫຼົງ ຄົງຈົມຢູ່ໃນບຶງໄຟ, ນ້ຳຕາລູກຄົງຫຼັ່ງໄຫຼລົງໄປໃນທາງມືດມົນ. ຊີວິດນີ້ລູກຄົງຈະບໍ່ມີສິດ ຖ້າຫາກພະຄຣິດບໍ່ສິ້ນທີ່ໄມ້ກາງແຂນ, ຖ້າພະອົງບໍ່ໃຊ້ຊີວິດເພື່ອການທົດແທນ, ລູກຄົງບໍ່ເຫັນບັງແມນດິນແດນຂອງພະບິດາ. ເພາະລູກຄົນບາບ ບໍ່ຊາບເລື່ອງຂອງສະຫວັນ, ລູກມີຄວາມຊົ່ວກີດກັ້ນ, ບໍ່ອາດໄດ້ພົບພະອົງ. ປານນີ້ລູກຄົງຈະຮວຍຫົກຫົງ, ລູກຄົງລົ້ມລົງໃນແດນທຸກເວ ກໍຮ້ອງ ພີ່ນ້ອງຍັງໄມ້ກາງແຂນ ພະອົງທົດແທນຄວາມຜິດທີ່ເຮົາສ້າງມາ. ລູກນີ້ຂໍນ້ອມພະຄຸນຂອງພະບິດາ ຂໍນ້ອມບັນຊາຝາກໃຈທີ່ໄມ້ກາງແຂນ. ເພາະລູກຄົນບາບ ບໍ່ສາມາດຄອງສະຫວັນ ລູກມີຄວາມຊົ່ວກີດກັ້ນ ບໍ່ອາດໄດ້ພົບພະອົງ. ປານນີ້ລູກຄົງຈະລວຍແລ້ວຄົງ ລູກຄົງລົ້ມລົງໃນແດນທຸກເວທະນາ. ຈຶ່ງມາຮ້ອງພີ່ນ້ອງເລື່ອງໄມ້ກາງແຂນ ພະອົງທົດແທນຄວາມຜິດທີ່ເຮົາສ້າງມາ. ລູກນີ້ຂໍນ້ອມພະຄຸນຂອງພະບິດາ ຂໍນ້ອມບັນຊາຝາກໃຈທີ່ໄມ້ກາງແຂນ. ຂໍຂອບໃຈໃນຖານະຂອງເຈົ້າອວຍພອນ. ຕໍ່ໄປຂໍເຊີນອາຈານເພັດ ຜູ້ເທສະໜາ ຂໍເຊີນ. Thank you, Donna, for special song. It's very good. Stay on the cross. Stay on the cross. ສະບາຍດີພີ່ນ້ອງທຸກໆຄົນ. ສະບາຍດີ. Good morning, everyone. Welcome to all of you to worship today. I am appreciated all of you. ອົງພະເຢຊູ ພະອົງຊົງບອກພວກເຮົາເປັນຄວາມຈິງ, ເພາະອົງພະເຢຊູຄືຄວາມຈິງ. The Lord God, Jesus, He is telling you the truth. Because Jesus, He is the truth. ອົງພະເຢຊູບໍ່ໄດ້ສັນຍາກັບພີ່ນ້ອງວ່າຈະໃຫ້ພີ່ນ້ອງມີຊີວິດທີ່ງ່າຍໆເດີ້. The Lord God, Jesus, He never promised to you that you will have easy, easy life. No. ແຕ່ອົງພະເຢຊູສັນຍາກັບພວກເຮົາວ່າ ພວກເຮົາຈະບໍ່ຢູ່ໂດດດ່ຽວພີ່ນ້ອງ. ພະເຢຊູຈະຢູ່ກັບພວກເຮົາ ແລະ ສາຍພະເນດຂອງພະອົງຈະຢູ່ກັບພວກເຮົາສະເໝີ. ນີ້ຄືພະສັນຍາຂອງອົງພະເຢຊູ. But the Lord God, Jesus, He promised to you, you are not alone. The Lord God, Jesus, will be with you, and His eyes always on you. That's His promise. ພໍ່ແມ່ພີ່ນ້ອງທີ່ຮັກ, ດຽວນີ້ພວກເຮົາຢູ່ໃນທາງຂອງອົງພະເຢຊູແມ່ນຫຼືບໍ່? ແມ່ນບໍ່? We are now in the way of Jesus, right? ດັ່ງນັ້ນ ໃຫ້ພວກເຮົາສືບຕໍ່ຢູ່ໃນທາງຂອງອົງພະເຢຊູ. So please continue to stay in the way of Jesus. ຢ່າຫັນໜ້າໜີຈາກທາງຂອງອົງພະເຢຊູ. Do not turn your face away from Jesus' way. ເຖິງແມ່ນວ່າຊີວິດຂອງເຮົາຈະເປັນແບບໃດກໍຕາມ, ໃຫ້ຢູ່ໃນທາງຂອງອົງພະເຢຊູ. Whatever happened to you, Please stay in the way of Jesus. ເພາະຫົນທາງຂອງອົງພະເຢຊູນີ້ແຫຼະ ທີ່ຈະນຳພວກເຮົາ, ນຳພີ່ນ້ອງໄປເຖິງຄວາມສັນຕິສຸກ. Because only one way, the way of Jesus Christ can take you to the happiness place. Believe and trust in Him. ເຊື່ອ ແລະ ໄວ້ວາງໃຈໃນພະອົງ. ເອແມນ ພີ່ນ້ອງ. Let us pray. ພະເຈົ້າພະບິດາ, ຂໍພະອົງເຈົ້າຊົງເຂົ້າມາຢູ່ໃນຊີວິດ ແລະ ຈິດໃຈຂອງພວກລູກ. Father, may you come into our life and heart. ພວກລູກມອບຊີວິດຂອງພວກລູກໄວ້ກັບພະອົງ. We give all of our life to you. ໂອພະບິດາເຈົ້າເອີຍ, ຂໍພະອົງເຈົ້າຊົງນຳພວກລູກ ເມື່ອພວກລູກບໍ່ຮູ້ຈັກທາງເດີນ. Father, may you lead to all of us when we don't know the way to go. ແຍກພວກລູກອອກຈາກຄົນອະທຳ, ແຕ່ຂໍພະອົງຊົງນຳພວກລູກໄປພົບກັບຄົນສິນທຳ. Father, may you separate us from unrighteous people, but please lead us and take us to righteous people. ຂອບພະຄຸນສຳລັບພະວິນຍານບໍລິສຸດຂອງພະອົງເຈົ້າ, ຊົງໄດ້ນຳພາພວກລູກທຸກໆວັນ ເພື່ອໃຫ້ລູກໄດ້ເປັນຄົນດີ. Thank you for the Holy Spirit to guide us every day for us to be good people. ອວຍພອນພວກລູກທຸກໆຄົນແດ່ເຖີດ. Please bless to all of us and protect to all of us. ພວກລູກຮ່ວມກັນພາວະນາອະທິຖານໃນພະນາມຂອງອົງພະມະຫາເຢຊູຄຣິດເຈົ້າ. ເອແມນ. We pray together in your name, Jesus Christ, our Lord. Amen. ຫົວຂໍ້ບົດແບ່ງປັນໃນມື້ນີ້ຄືພະສັນຍາຂອງພະເຈົ້າ. Today's theme is God's promise. ຟັງໃຫ້ດີເດີພີ່ນ້ອງເດີ, God's promise. ອາຈານຈະເລີ່ມຢູ່ໃນພະຄຳພີເອສາຍາ ບົດທີ 43 ຂໍ້ທີ 2. I will begin in the book of Isaiah, chapter 43, verse 2. ເຮົາຈະຢູ່ນຳເມື່ອຍ່າງຂ້າມບ່ອນນ້ຳເລິກໄປ, ຄວາມລຳບາກຂອງພວກເຈົ້າຈະບໍ່ຖ້ວມພວກເຈົ້າ, ໄຟຈະບໍ່ໄໝ້ພວກເຈົ້າເມື່ອຜ່ານຜ່າໄຟໄປ, ການທົດລອງທີ່ລຳບາກຈະທຳລາຍພວກເຈົ້າບໍ່ໄດ້. Isaiah 43:2. When you pass through the water, I will be with you. And through the river, they shall not overwhelm you. When you walk through the fire, you shall not be burned, and the flame shall not consume you. Praise to the Lord. ພໍ່ແມ່ພີ່ນ້ອງທີ່ຮັກ, ໃນພະຄຳພີເອສາຍາບົດນີ້ນີ້ນະ ໄດ້ເວົ້າເຖິງພະສັນຍາສາມຂໍ້ຂອງພະເຈົ້າ. My beloved, in the book of Isaiah, this chapter talks about three promises of God. ພະສັນຍາຂໍ້ທຳອິດ, ເຮົາຈະຢູ່ນຳເມື່ອຍ່າງຂ້າມນ້ຳເລິກ. Promise number one, I will be with you when you walk through the water. ພະສັນຍາຂໍ້ທີສອງ, ເຮົາຈະຢູ່ກັບເຈົ້າເມື່ອຜ່ານຜ່າໄຟໄປ. Promise number two, I will be with you when you walk through the fire. ພະສັນຍາຂໍ້ທີສາມ, ເຮົາຈະຢູ່ກັບເຈົ້າເມື່ອເຈົ້າຖືກການທົດລອງ. Promise number three, I will be with you when you are tempted. ເອເມນ ພີ່ນ້ອງ. Three things we have to learn today. ບັດນີ້ມາເວົ້າໃນຂໍ້ທີໜຶ່ງ ພະສັນຍາຂໍ້ທີໜຶ່ງ ເຮົາຈະຢູ່ນຳເມື່ອຍ່າງຂ້າມນ້ຳເລິກ. Now let's talk about promise number one. I will be with you when you walk through the water. So important ພີ່ນ້ອງ. Moses ພີ່ນ້ອງເຄີຍອ່ານພະຄຳພີອົບພະຍົບເນາະ. You read Exodus. ພີ່ນ້ອງຈະຮູ້ກ່ຽວກັບເລື່ອງ Moses. You will know about Moses. ໂມເຊນີ້ ລາວບໍ່ຮູ້ຈັກຫົນທາງ, ໝົດປັນຍາທີ່ຈະເອົາປະຊາຊົນເປັນລ້ານຂ້າມນ້ຳທະເລແດງ. Moses, he didn't have the idea. He didn't know the way to take millions of people across the Red Sea, right? Yes. ເພາະວ່າໃນເວລານັ້ນນັ້ນ ເພິ່ນບໍ່ມີເຮືອ, ບໍ່ມີສິ່ງຂອງທີ່ຈະລອຍນ້ຳທະເລແດງ, ແມ່ນບໍ່ພີ່ນ້ອງ? Because they didn't have boat, they didn't have canoe, they didn't have any material flowing to swim across the Red Sea. ທະເລກໍເລິກ ແລະກໍກວ້າງ. The Red Sea is too deep and wide. No way millions of people will cross the Red Sea. ພີ່ນ້ອງຈຳໄດ້ບໍ່? ແມ່ນຜູ້ໃດແບ່ງນ້ຳທະເລແດງໃຫ້ເປັນທາງ ເພື່ອປະຊາຊົນຈະເດີນຂ້າມໄປດ້ວຍຄວາມປອດໄພ? ພີ່ນ້ອງຈຳໄດ້ບໍ່? ແມ່ນໃຜນະ? Did you remember who divide the Red Sea to be the path for the people, millions people walk across the Red Sea be safe? ອາຈານຢາກບອກພີ່ນ້ອງ, I would like to tell you, ແມ່ນພະເຈົ້າອົງດຽວທີ່ພວກເຮົານະມັດສະການຢູ່ໃນປັດຈຸບັນນີ້. It's the same God that we are worshiping right now. He made divide the Red Sea to be the path. Same God we are worship today. Same powerful God, thousand, thousand of year ago, still with us today. Same God, mighty God, powerful God, God forever with us. Same God today, thousand and thousand of years ago, He's still with us today. He's a powerful God. ເອເມນ ພີ່ນ້ອງ. ດັ່ງນັ້ນ ພີ່ນ້ອງນະມັດສະການພະເຈົ້າຖືກຕ້ອງແລ້ວ. So, exactly good. You worship the right God. Right? We are worship the powerful God, mighty God in the world. Thank you, God, for this. ພະເຈົ້າອົງດຽວ, ອົງດຽວກັນນີ້ແຫຼະ ທີ່ພວກເຮົານະມັດສະການຢູ່ໃນປັດຈຸບັນນີ້ ເປັນພະເຈົ້າອົງຊົງມີຊີວິດຢູ່ກັບເຮົາໃນປັດຈຸບັນນີ້, ໄດ້ປົກປ້ອງຮັກສາໂນອາໃຫ້ພົ້ນອອກຈາກນ້ຳຖ້ວມ. Same God. Same God today that we are worship, He is with us. He is living God. He lead us every single day. Same God to protect Noah from flood. Same God. Thank you, God, for this. ແມ່ນພະເຈົ້າອົງດຽວ ທີ່ໄດ້ຊ່ວຍຊີວິດຂອງມະນຸດໃຫ້ພົ້ນອອກຈາກຄວາມບາບ, ທີ່ໄດ້ຊ່ວຍຊີວິດຂອງພວກເຮົາທຸກໆຄົນຢູ່ທີ່ນີ້ The same God that He saved all people in the world from sin is the same God. He lead us every day and teach us good way and the right way. Same God who will give us eternal life. ພະເຈົ້າອົງຊົງເຮັດໃຫ້ແມ່ນ້ຳຈໍເດນແຫ້ງ ເພື່ອໃຫ້ປະຊາຊົນຂອງພະເຈົ້າໄດ້ເດີນເຂົ້າໄປໃນດິນແດນແຫ່ງພັນທະສັນຍາ ພະເຈົ້າອົງດຽວ. Same God who inspire Jordan River to be dry for His people to walk into the promised land. Thank you, God, for this. ແມ່ນພະເຈົ້າອົງດຽວທີ່ໄດ້ນຳພີ່ນ້ອງເຂົ້າມາຍັງພະວິຫານຂອງພະເຈົ້າ. It is the same God that God bring you to worship God at Reborn Lao Lutheran Church today. Same God, my dear brother and sister. You will not disappointed when you worship God who help you, who save your life, who lead you in the right way. Same God. Praise the Lord. ບັດນີ້ມາເວົ້າໃນຂໍ້ທີສອງ. ມາເວົ້າໃນພະສັນຍາຂໍ້ທີສອງ ເມື່ອຜ່ານໄຟໄປ ໄຟຈະບໍ່ໄໝ້ ພີ່ນ້ອງ. Now let's talk about promise number two. I will be with you when you walk through the fire. Wow. I will be with you when you walk through the fire. ໄຟນີ້ໄໝ້ບໍ່ມີເຊົາເນາະພີ່ນ້ອງ, ມັນໄໝ້ໝົດແມ່ນບໍ່ພີ່ນ້ອງ? The fire, if it burns something, it burn all, nothing left. ແຕ່ພະເຈົ້າສັນຍາວ່າແນວໃດ? ເມື່ອພີ່ນ້ອງຍ່າງຜ່ານໄຟ ໄຟຈະບໍ່ໄໝ້ພີ່ນ້ອງ. This is amazing. So God's promise to all of you right now, if you walk through the fire, the fire will not burn you. That's amazing. ໃຫ້ພີ່ນ້ອງໄດ້ເປີດມາຢູ່ໃນພະຄຳພີດານີເອນ ບົດທີ 3 ຂໍ້ທີ 25 ໃຫ້ພີ່ນ້ອງໄດ້ເບິ່ງຢູ່ເທິງສະກຣີນ. Please look at or turn to the book of Daniel chapter 3 verse 25. Please look at on the screen. ເລື່ອງລາວເປັນດັ່ງນີ້. The story like this. ເພື່ອນຂອງດານີເອນສາມຄົນຖືກໂຍນເຂົ້າໄປໃນເຕົາໄຟ. Three of Daniel's friends were thrown into the furnace. ຟັງຄັກໆ ພີ່ນ້ອງ. Three of Daniel's friends were thrown into the furnace, burning furnace. It's very hard. ເລື່ອງລາວເປັນອັນນີ້ the story like this. ກະສັດເນບູຄັດເນຊາໄດ້ສ້າງຮູບປັ້ນເປັນຄຳຮູບໜຶ່ງ ແລະ ໄດ້ປະກາດໃຫ້ປະຊາຊົນທັງໝົດໄດ້ກາບໄຫວ້ພະຄຳອົງນັ້ນ. The king Nebuchadnezzar, he built gold statue and he made an announcement to all people to worship the gold statue. ລາວປະກາດວ່າ ຖ້າຜູ້ໃດບໍ່ປະຕິບັດຕາມ ຈະໄດ້ໂຍນເຂົ້າໃນເຕົາໄຟອັນຮ້ອນກ້າ. And he made an announcement, if anyone did not follow, will throw into the furnace, burning furnace. ແຕ່ພວກເຂົາສາມຄົນສັດຊື່ຕໍ່ພະເຈົ້າ, ບໍ່ຍອມກາບໄຫວ້ພະອື່ນນອກຈາກພະເຈົ້າເທົ່ານັ້ນ. But three of them, they were faithfulness to God. They did not follow and worship the idol, but he worshiped God, God that we are worshiping today, the same God, same God. ດັ່ງນັ້ນກະສັດນີ້ ເມື່ອວ່າພວກສາມຄົນນີ້ນະບໍ່ປະຕິບັດຕາມ, ຈຶ່ງໄດ້ອອກຄຳສັ່ງໂຍນພວກເຂົາເຂົ້າໄປໃນເຕົາໄຟ. So when the king saw they did not follow, so the king demand throw three of them into the burning furnace, seven times hotter. ວ້າວ ແຕ່ອາຈານຂອບພະຄຸນພະເຈົ້າ ພະເຈົ້າໄດ້ເຮັດຕາມພະສັນຍາຂອງພະອົງ. I thank you, God, because God, He did according His promise. ພະເຈົ້າບອກວ່າຈັ່ງໃດ? ເຖິງແມ່ນວ່າເຈົ້າຍ່າງເຂົ້າໄປໃນເຕົາໄຟອັນຮ້ອນກ້າ ແຕ່ໄຟຈະບໍ່ໄໝ້ເຈົ້າແມ່ນບໍ່ລະ? ເພິ່ນບອກຈັ່ງຊັ້ນ. But the Lord God, His promise, I will be with you when you walk through the fire. The fire will not burn you. That's what God's promise to all of His people. ດັ່ງນັ້ນ ບົດຮຽນໃນມື້ນີ້ຈຶ່ງສອນໃຫ້ພວກເຮົາ. So the lesson today teach to all of you. ຖ້າພີ່ນ້ອງເປັນຄົນສັດຊື່ຕໍ່ພະເຈົ້າ, ເຖິງແມ່ນວ່າພີ່ນ້ອງຈະຕົກຢູ່ໃນໄຟກໍຕາມ, ໄຟຈະບໍ່ໄໝ້ພີ່ນ້ອງເປັນເດັດຂາດ. So the lesson today teach to all of you, if you are righteous to God and faithfulness to God, even though you fell into the fire, the fire will not burn you. But make sure you follow God. Make sure you worship only one God, the God of Jesus Christ, not another God. Amen ພີ່ນ້ອງ. Worship only one God. Alright? God of Jesus Christ. He is true God and real God, mighty God in the world. ເອແມນພີ່ນ້ອງ. ບັດນີ້ມາເວົ້າໃນຂໍ້ທີສາມ ພະສັນຍາຂໍ້ທີສາມ. Now let's talk about promise number three. ເຮົາຈະຢູ່ກັບເຈົ້າເມື່ອເຈົ້າຖືກທົດລອງ. I will be with you when you are tempted. I will be with you when you are tempted. ວ້າວ ໃຫ້ພີ່ນ້ອງໄດ້ເປີດມາຢູ່ໃນພະຄຳພີ 1 ໂກລິນໂທ ບົດທີ 10 ຂໍ້ທີ 13 ໃຫ້ພີ່ນ້ອງໄດ້ເບິ່ງຢູ່ເທິງສະກຣີນ. Please turn to the book of First Corinthians chapter 10 verse 13. Please look at on the screen. ພໍ່ແມ່ພີ່ນ້ອງທີ່ຮັກ ອາຈານເຊື່ອວ່າທຸກຄົນຖືກການທົດລອງໝົດ ແມ່ນບໍ່ພີ່ນ້ອງເນາະ? I believe all of us in here are tempted. I believe. ອາຈານກໍຖືກການທົດລອງ. I am. I was. Until now, I still. Every day. Right? ແຕ່ເມື່ອວ່າຖືກການທົດລອງນີ້ ການທົດລອງນີ້ເຮັດໃຫ້ພວກເຮົາເຂັ້ມແຂງຂຶ້ນກວ່າເກົ່າ. But the temptation make you stronger in faith. God will lift you up higher in faith. ໂອເຄ ແຕ່ອາຈານຂອບພະຄຸນພະເຈົ້າພີ່ນ້ອງ ພະອົງຈະບໍ່ຊົງຍອມໃຫ້ພວກເຮົາຖືກທົດລອງເກີນກວ່າພວກເຮົາຈະທົນໄດ້. But I thank you, God, He will not let you be tempted beyond your ability. ພະເຈົ້າຮັກພວກເຮົາຢູ່. God still love us. ຟັງຂໍ້ນີ້ໃຫ້ດີພີ່ນ້ອງ. ຖ້າພີ່ນ້ອງອ່ານພະຄຳພີໂຢບ ພີ່ນ້ອງຈະຮູ້ຈັກຊີວິດຂອງໂຢບເປັນແບບໃດ. If you read the book of Job, you will know what happened to Job's life. ໂຢບເປັນຄົນທີ່ຮັ່ງມີທີ່ສຸດພີ່ນ້ອງ, ຮັ່ງມີທີ່ສຸດໂຢບນະ. ມີລູກຊາຍເຈັດຄົນ, ລູກຍິງສາມຄົນ. ມີທຸກສິ່ງທຸກຢ່າງ. Job, he was a wealthy man, richest man. He had seven sons and three daughters. He had everything. House, animal, everything. Family, wife. ແຕ່ໂຢບຖືກການທົດລອງ. ທຸກສິ່ງທຸກຢ່າງທີ່ລາວມີນະພີ່ນ້ອງ ສູນເສຍໄປໝົດ. But Job, he was tempted. Everything he has, he lost everything. All of his children were die. Animal were killed. The house destroyed. Even himself got skin disease. And his wife complains about him and tell him to stop worship God and follow God. ແຕ່ໂຢບບໍ່ຍອມຫັນໜີຈາກພະເຈົ້າ. ໂຢບສືບຕໍ່ນະມັດສະການພະເຈົ້າ. But Job, he will never turn his face away from God. Job still continue to worship God. Doesn't matter happen to him. He still live with God. When he alive, he alive with God. When he live, he live with God. When he die, he die for God. So what happened to him after that? Now, ຫຼັງຈາກນັ້ນແຫຼະ ພະເຈົ້າເຫັນໂຢບເປັນຜູ້ທີ່ສັດຊື່ຕໍ່ພະເຈົ້າ. God saw Job, he was righteous to God. God bless him a new things, new life. ໂຢບຮັ່ງມີຂຶ້ນມາ, ພະເຈົ້າໃຫ້ລາວຫຼາຍກວ່າຄັ້ງທຳອິດທີ່ລາວມີຢູ່. God gave him much two times than the first time that he had. ໂຢບກັບຄືນມາເປັນຄົນທີ່ຮັ່ງມີ. ດັ່ງນັ້ນ ບົດຮຽນເຫຼົ່ານີ້ຈຶ່ງສອນໃຫ້ພວກເຮົາວ່າຈັ່ງໃດພີ່ນ້ອງ? What's the lesson it teach to all of you today? ເມື່ອພີ່ນ້ອງຖືກການທົດລອງ, ໃຜກໍຕາມເມື່ອຖືກການທົດລອງແລ້ວ, ຢ່າຫັນໜ້າໜີຈາກພະເຈົ້າ. So if any of you are tempted, please do not turn your face away from God as Job. ສືບຕໍ່ນະມັດສະການພະເຈົ້າຕະຫຼອດ. Continue to worship God. Pray to the Lord and prayer to God. ໂອເຄພີ່ນ້ອງ, ພະເຈົ້າມີປະຕູ, ພະເຈົ້າຈະເປີດທາງໃໝ່ໃຫ້ກັບພີ່ນ້ອງ. God will open the new door for you. God will have good plan for you. Alright? ພະເຈົ້າມີແຜນການທີ່ດີໆໃຫ້ກັບພີ່ນ້ອງ. ພະເຈົ້າມີປະຕູໃໝ່ໃຫ້ກັບພີ່ນ້ອງທີ່ຈະເດີນໄປ. Alright? So, when you are tempted, please stay in worship God, no matter what gonna happen into your life. Stay in God. Alright? ຈຳພະຄຳພີຂໍ້ນີ້ໄວ້ດີ. ເອົາໂຢບເປັນຕົວຢ່າງ. Job is good example for all of you. ບັດນີ້ມາເວົ້າໃນພະຄຳພີລູກາ ບົດທີ 1 ຂໍ້ທີ 37. Now please turn to the Gospel of Luke chapter 1 verse 37. ດ້ວຍວ່າບໍ່ມີສິ່ງໃດທີ່ພະເຈົ້າເຮັດບໍ່ໄດ້. That's perfect one. Praise to the Lord. Luke 1:37. For nothing will be impossible with God. Praise to the Lord. Nothing impossible with God. That means everything possible with God. That means everything God can do for you and the whole world. That's true. ພະເຈົ້າປ່ຽນຊີວິດຂອງພີ່ນ້ອງຫຼາຍຄົນຢູ່ທີ່ນີ້, ລວມທັງຊີວິດຂອງອາຈານເອງ. God changed many life in here from evil to good. What else God cannot do? God can do everything for you. ດັ່ງນັ້ນພະຄຳພີເຫຼັ້ມນີ້ຈຶ່ງເຕືອນໃຈພວກເຮົາທຸກຄົນ. So this scripture just remind to all of you. ຊີວິດຂອງມະນຸດນີ້ມີເກີດ, ມີແກ່, ມີເຈັບ ແລະ ມີຕາຍ, ແມ່ນບໍ່? Human's life, there are birth, right? Aging, sickness, and death. ແຕ່ຂໍ້ສຳຄັນຄືພວກເຮົາມີພະເຈົ້າ. But the most important is we have God, eternal God. ພະເຈົ້າຈະໃຫ້ຊີວິດໃໝ່ແກ່ພວກເຮົາ ພີ່ນ້ອງ, ເມື່ອເຮົາຕາຍໄປກໍດີ ບໍ່ຕ້ອງກັງວົນ. God will give us new life when we die. ເອແມນ ພີ່ນ້ອງ. God will give us eternal life when we always with God. Don't worry for anything. God can do everything for you. When you sick, God heal you. Right? See? ບັດນີ້ຖ້າຫາກພີ່ນ້ອງອ່ານພະຄຳພີ ລາຊາໂຣ ພີ່ນ້ອງຮູ້ຈັກລາຊາໂຣບໍ່? Do you know about Lazarus? If you don't, I will tell you. ລາຊາໂຣນີ້ ລາວຕາຍໄປແລ້ວໃດ໋ພີ່ນ້ອງ, ລາວຕາຍໄປແລ້ວໃດ໋. ກາຍຂອງລາວເອົາໄປໄວ້ບ່ອນຖ້ຳວາງສົບຄົນແຫຼະເນາະ. Lazarus, he died. They put his body in the tomb. ຫຼາຍຄົນເຂົ້າໃຈວ່າຊີວິດຂອງລາຊາໂຣຈົບແລ້ວ, ບໍ່ມີແລ້ວ. Many people or a lot of people thought about his life is end. No. No. ເມື່ອອົງພະເຢຊູໄປຮອດ, ອົງພະເຢຊູກ່າວພຽງແຕ່ວ່າ ລາຊາໂຣເອີຍ ຈົ່ງອອກມາ. ລາຊາໂຣອອກມາໂດຍຍັງມີຊີວິດຢູ່. When Jesus arrived, Jesus said only, "Lazarus, come out." Then this Lazarus came out alive from the tomb. That's amazing ພີ່ນ້ອງ. ແມ່ນຫຍັງນີ້ທີ່ພະເຈົ້າເຮັດບໍ່ໄດ້ພີ່ນ້ອງ? ມີຫຍັງແດ່ທີ່ພະເຈົ້າເຮັດບໍ່ໄດ້ ພີ່ນ້ອງຮູ້ຈັກບໍ່? What else God can do? Even the dead people bring to life. God can do everything for you. ດັ່ງນັ້ນພີ່ນ້ອງທີ່ຮັກຂອງພະເຈົ້າ, ເມື່ອພີ່ນ້ອງນີ້ນະເກີດມີຄວາມຢ້ານກົວ, ເມື່ອມີຄວາມຢ້ານກົວ, if you have fear, ຖ້າພີ່ນ້ອງມີຄວາມກັງວົນ, if you are worrying something, ຖ້າພີ່ນ້ອງມີບັນຫາ, if you have issue or suffering something, give all to Jesus. Don't keep in you. Give all to Jesus. Jesus will do for you. Jesus will take everything away from you. Don't keep with you. When you keep with you, you get headache. ຢ່າຮັກສາໄວ້ໃນຊີວິດຂອງພີ່ນ້ອງ. ຖ້າພີ່ນ້ອງຮັກສາໄວ້ ພີ່ນ້ອງຈະເຈັບຫົວ. ອົງພະເຢຊູເຮັດໄດ້ທຸກສິ່ງທຸກຢ່າງ, ເອົາໃຫ້ເພິ່ນເລີຍ. Jesus can do everything, give everything to him. He will take care to you, for you. ຈຳໄວ້ໃຫ້ດີພີ່ນ້ອງ, ຈຳໄວ້ໃຫ້ດີ. Please remember this. ອົງພະເຢຊູສາມາດປ່ຽນຄວາມໂສກເສົ້າຂອງພີ່ນ້ອງໃຫ້ກາຍມາເປັນຄວາມຊື່ນຊົມຍິນດີ. Please remember this. The Lord God Jesus can turn your sadness to be happiness. ອົງພະເຢຊູສາມາດປ່ຽນນ້ຳຕາຂອງພີ່ນ້ອງໃຫ້ມາເປັນຮອຍຍິ້ມ. The Lord God Jesus can turn your tear to be smile face. What else God cannot do for you? Anything that God cannot do, God can do everything for you. ອົງພະເຢຊູລົງມາໃນໂລກອັນນີ້ເພື່ອສິ່ງດັ່ງກ່າວນີ້. He came from the heaven to help all people, just you and me and the whole world. ດັ່ງນັ້ນ ພະອົງເຮັດຕາມພະສັນຍາຂອງພະອົງທຸກຢ່າງ. So the Lord God Jesus, He did according to His promise. He did according in His promise. ພີ່ນ້ອງທີ່ຮັກຂອງພະເຈົ້າ, ເຊື່ອໄວ້ວາງໃຈໃນພະສັນຍາຂອງພະອົງ. My beloved, trust and believe in God's promise. ເອແມນ. ເອົາໃນຂໍ້ສະຫຼຸບວັນນີ້ conclusion ຖ້າພີ່ນ້ອງເຊື່ອໃນພະເຈົ້າ, ເຖິງແມ່ນວ່າພີ່ນ້ອງຈະຕົກນ້ຳ, ນ້ຳຈະບໍ່ພັດພີ່ນ້ອງ. ເຖິງແມ່ນວ່າພີ່ນ້ອງຈະຕົກໃນເຕົາໄຟ, ໄຟຈະບໍ່ໄໝ້ພີ່ນ້ອງເດີ. So if you believe in God, even though you fell into the water, the water will not sweep you. Even though you fell into the fire, the fire will not burn you. Trust in God's promise. He will be with you every condition you have. God bless to all of you. ຂໍເຊີນພີ່ນ້ອງລຸກຢືນຂຶ້ນ ເຮົາຈະມາຮ້ອງເພງຂອງ Please rise. ເພງໃກ້ຊິດກວ່າເດີມເນາະ. ຢາກໃຫ້ຊີວິດນີ້ເປັນຂອງພະອົງເທົ່ານັ້ນ, ຢາກຈະໃຫ້ຄວາມຝັນສອດຄ່ອງກັບນ້ຳພະໄທ, ໃຫ້ມັນທຸກຄົນພະອົງ, ໃຫ້ໝັ້ນຄົງໃນທຸກເສັ້ນທາງ. ໃນທາງເດີນຈາກພະອົງ, ໂປດຊົງນຳຊີວິດໃນທຸກທາງທີ່ກ້າວໄປ, ຢ່າໃຫ້ຂ້າຫວັ່ນໄຫວ, ໃຫ້ຂ້າເຂົ້າໃຈພະອົງ, ໃຫ້ຄວາມເຈັບປວດຫົວໃຈ, ຂໍພູມໃຈໃນຄວາມຮັກພະອົງ ຈາກວັນນີ້ ແລະ ຕະຫຼອດໄປ. ຂ້າຢາກໃກ້ຊິດພະອົງມາກຍິ່ງຂຶ້ນທຸກວັນ, ສະຖິດຢູ່ໃນພະໄທພະອົງ. ຂ້າຢາກຈະຮັກພະອົງດ້ວຍທີ່ສຸດຫົວໃຈ, ໃກ້ຊິດພະອົງກວ່າເດີມທຸກໆວັນ. ໂປດຊົງນຳຊີວິດໃນທຸກທາງທີ່ກ້າວໄປ, ຢ່າໃຫ້ຂ້າຫວັ່ນໄຫວ, ໃຫ້ຂ້າເຂົ້າໃກ້ພະອົງ, ໃຫ້ຄວາມຫວັງເຕັມລົ້ນຫົວໃຈ, ອົບອຸ່ນໃນຄວາມຮັກພະອົງ ຈາກວັນນີ້ ແລະ ຕະຫຼອດໄປ. ຂ້າຢາກໃກ້ຊິດພະອົງມາກຍິ່ງຂຶ້ນທຸກວັນ, ສະຖິດຢູ່ໃນພະໄທພະອົງ. ຂ້າຢາກຈະຮັກພະອົງດ້ວຍສິ້ນສຸດຫົວໃຈ, ໃກ້ຊິດພະອົງກວ່າເດີມທຸກໆວັ ລູກເຊື່ອວ່າພະອົງຈະຢູ່ກັບພວກລູກທຸກໆທີ່ ທຸກໆເວລາ. We believe you will be with us everywhere, every time. ເພາະວ່າພະອົງເປັນພໍ່ຂອງພວກຂ້າພະອົງ. Because you are our Father. ພະອົງມີຄວາມຮັກອັນຍິ່ງໃຫຍ່ເຫຼືອເກີນ. Your great love to all of us. ພະອົງໄດ້ຍື່ນພະຫັດຂອງພະອົງໂອບກອດພວກລູກໄວ້. You lay your power hand rest to all of us. ຍາມພວກລູກທີ່ບໍ່ມີຫຍັງ, ພະອົງໄດ້ໂອບກອດພວກລູກໄວ້. When we have nothing, you embrace to all of us. ຍາມພວກລູກໂສກເສົ້າ, ພະອົງໄດ້ເຈິມພວກລູກດ້ວຍໄຟຂອງພະອົງ. When we sad, you for all of us. ພະອົງໄດ້ໃຫ້ຄວາມຮັກເຫຼືອສິ່ງອື່ນໃດ. You give us love more than anything else. ແລະ ພວກລູກຈະເດີນຕາມນ້ຳພະໄທຂອງອົງພະຜູ້ເປັນເຈົ້າ. We will walk with you according to your will. ຈົນວ່າພວກລູກຈະໄດ້ໄປຢູ່ກັບພະອົງໃນແຜ່ນດິນສຸກປະເສີດ. Until we will be with you in paradise. ໂອ້ ພະເຈົ້າພະບິດາ. Father, ຂໍໃຫ້ພວກລູກເປັນແສງສະຫວ່າງ. May all of us be the light. ຂໍໃຫ້ພວກລູກຈົ່ງເປັນທໍ່ພະພອນຂອງອົງພະຜູ້ເປັນເຈົ້າ. May all of us to be the blessing from you. ຂໍໃຫ້ພະອົງເຈົ້າຈົ່ງຊົງອວຍພະພອນໃຫ້ພວກລູກຈົ່ງໄດ້ເອີ່ຍປາກ ເພື່ອຈະໄດ້ເວົ້າກ່ຽວກັບພະຄຳຂອງພະອົງ. May you bless to all of us, for us to speak the word of God. ໃຫ້ພວກລູກໄດ້ເດີນຕາມເສັ້ນທາງຂອງອົງພະຜູ້ເປັນເຈົ້າ. For us to walk in the way of your way. ແລະ ໃຫ້ພວກລູກເຂົ້າໃຈພະຄຳອັນທີ່ເລິກລັບຂອງພະອົງ. And understand your deep word. ຂໍໃຫ້ພວກລູກເປັນດັ່ງນົກອິນຊີ. May all of us be like an eagle. ເພື່ອພວກລູກຈະໄດ້ບິນເຈີດຈ້າໃນໂລກແຫ່ງນີ້. For us to fly all over the world. ເພື່ອພວກລູກຈະບໍ່ຢ້ານກົວສິ່ງໃດ, ເພາະວ່າພວກລູກມີພະອົງເຈົ້າເປັນຜູ້ປົກປັກຮັກສາ. For us not afraid to nothing, because you are with us and protect all of us. ພວກລູກເຊື່ອເຫຼືອເກີນວ່າພະອົງໄດ້ຮັກພວກລູກຢ່າງສຸດໃຈຂອງພະອົງ. We all believe you love all of us with all your heart. ເພາະວ່າພວກລູກເປັນຜູ້ຮັບໃຊ້ ແລະ ຮັກພະອົງເໝືອນກັນ. Because we are your servant and also love you. ພວກລູກເປັນລູກຂອງພະອົງ. We are your children. ພະອົງເປັນລູກຍິງ ແລະ ລູກຊາຍຂອງຜູ້ຮັບໃຊ້ວຽກງານຂອງພະເຈົ້າພະບິດາ. We are son and daughter to serve you. ຂ້ານ້ອຍຈຶ່ງພາວະນາອະທິຖານຝາກທຸກສິ່ງທຸກຢ່າງ ແລະ ເຊື່ອວ່າພະອົງເຈົ້າເປັນພະເຈົ້າຂອງພວກຂ້າພະອົງຢ່າງນີ້ຕະຫຼອດໄປ. We believe you always be our God forever. ຂ້ານ້ອຍຈຶ່ງພາວະນາອະທິຖານຝາກທຸກສິ່ງທຸກຢ່າງໄວ້ໃນພະນາມຂອງພະເຈົ້າພະເຢຊູຄຣິດເຈົ້າ. ເອເມນ. We pray and thank you for everything in the Lord Jesus' name. Amen. ຂໍເຊີນອາຈານຂຶ້ນອວຍພະພອນ. ຂໍເຊີນ.